བོད་ཟླ་10པའི་ཚེས་པ་8པོ་མདུན་ལ་བསུས་ཏེ་ཚང་མ་ལ་སྐྱིད་པོ་ཡོང་ཅེས་སི་རེ་བ་དང་མཉམ་དུ་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུས་པ་ཡིན་ན། སྤྱོད་འཇུག་གི་ཤོ་ལོ་ཀ་10པ། གསེར་འགྱུར་རྩི་ཡི་རྣམ་པ་མཆོག་ལྟ་བུ། མི་གཙང་ལུས་འདི་བླངས་ནས་རྒྱལ་བའི་སྐུ། རིན་ཆེན་རིན་ཐང་མེད་པར་འགྱུར་བས་ན། བྱང་ཆུབ་སེམས་ཞེས་བྱ་བ་རབ་བརྟན་བཟུང་། ཟེར་ཏེ་ནི་ཚིག་མ་སྙན་པ་དང་བྱིན་རླབས་ཅན། བདེན་པའི་རང་དེ་ནི་ང་དང་ཡིད་དབང་འཕྲོག་བྱེད་ཅན་ཅིག་གསུང་བ་མཛད་དེ་འདུག་ག་ལ་སྐྱབས་སུ་མཆི་ཞུ་ཅེས་ནོག་པ། ད་འི་དོན་དག་པོ་ག་ཟུག་ཞིག་ནོག་ཞུ་བ་མཉམ་པོ་དེ་ནི་མདང་ནས་ང་དང་བྱང་ཆུབ་སེམས་ཀྱི་ཕན་ཡོན་བཞི་ཞུས། དེ་ནི་དགུ་ཡོད་པའི་ནང་ནས་བྱང་ཆུབ་ཀྱི་སེམས་ཀྱི་ཕན་ཡོན། ལྔ་པ་དྲུག་པ་བདུན་པ་བརྒྱད་པ་དགུ་པ་ཚང་ཀ་དེ་ནི་དཔེ་དང་སྦྱར་རེ་ཞུ་ཅེས་ཅན་ཅིག་ནོག་པ། ག་ཟུག་ནོག་ཞུ་བ་མཉམ་པོ་དེ་ནི་ང་དང་ངི་མི་གཙང་བའི་ལུས་ཡང་ན་དེ་ནི་ང་དེའི་ཕ་མའི་ཁུ་ཁྲག་གི་ལས་བྱུང་སྐྱེས་ནས་དེ་ནི་མི་གཙང་བའི་ལུས་པོ་ཁྱེར་རེ་གཙང་བའི་དེ་ནི་ང་དང་རྒྱལ་བ་ཡང་ན་སངས་རྒྱས་སི་སྐུ་ཟེར་མཁན་པོ་འགྱུར་ཐུབ་ཅེས་ཡོད་ཀྱག་ཞུས་ཏེ་ནོག་པ་ལ། ག་ཟུག་ནོག་ཞུ་བ་མཉམ་པོ་དེ་ནི་ང་དེའི་མི་གཙང་བའི་ལུས་པོ་དེ་ནི་རྒྱལ་བའི་སྐུ་ག་ཟུག་འགྱུར་ཐུབ་པ་ནོག་ཞུ་བ་མཉམ་པོ། དཔེ་ང་དང་དེ་ནི་གསེར་འགྱུར་རི་རྩི་ཟེར་མཁན་པོ་སྒྲུབ་པ་ཡིན་ན། དེ་གསེར་འགྱུར་རི་རྩི་ཡི་ཁྱེར་རེ་དེ་ནི། ད་ཅ་ལག་ག་ཟུག་ཅིག་ལ་དེ་ནི་ཐུག་པ་ཡིན་ན་རྡོ་ལ་ཐུག་པ་ཡིན་ན་ས་ཐུག་པ་ཡིན་ན་ཤིང་ང་ཐུག་པ་ཡིན་ན་དེ་ནི། ཅ་ལག་ག་ཟུག་ཅིག་ལ་ཐུག་པ་ཡིན་ན་ལྟོ་གསེར་འགྱུར་ཐུབ་པ་ནོག་པ། དེ་ན་ཙོགས་ཀ་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་མི་སུ་ཞིག་ཡུལ་ལ་དེ་ནི་ད་འབྱུངས་པ་ཡིན་ན་དེ་བོ་ནི་དེ་ནི་རྒྱལ་བའི་སྐུ་འགྱུར་ཐུབ་པ་ནོག་ཟེར་ད་ལྟོ་ཞུ་ཅེས་ཅན་པོ་ནོག་པ་ལ། ད་དང་པོ་ལ་གསེར་འགྱུར་རྩི་ཞུས་ཏེ་འདུག་ག་ལ་ཚིག་ཁུ་རི་ཀ། ད་གསེར་འགྱུར་རི་རྩི་ཟེར་མཁན་པོ་དེ་ནི་ཁྱོད་ལ་ཡང་རུང་ཙོགས་བཤད་དང་ཅི་མ་ནོག་པ། དེ་ནི་དངོས་ཡོད་གནས་ཚུལ་ལ་དེ་ནི་ང་འབྱུང་མཁན་ཅིག་ནོག་ག་ལ། ལྟོ་ག་ཟུག་ནོག་ཞུ་མཉམ་པོ་དེ་ནི་དཔལ་མགོན་འཕགས་པ་ཀླུ་སྒྲུབ་དེ་ནི་རྒྱ་ནག་ལ་རྗེ་བཙུན་འཇམ་པའི་དབྱངས་མཇལ་ལ་སྐྱོད། དེ་ནི་རྗེ་བཙུན་འཇམ་པའི་དབྱངས་མཇལ་ལ་སྐྱོད་རྒྱ་ལ། དེ་ནི་ལོགས་སེ་སྐྱོད་རྒྱ་ལ་དེ་ནི་རྒྱ་གར་རི་ནང་ལོགས་ཀ་ད་མ་མུ་གེ་ཐེབས་ཏེ་ཡོད་དེ་ནོག་པ། དེ་ནི་དེ་མུ་གེ་འཇིགས་པ་ལས་སྐྱབས་པའི་ཕྱིར་དུ་དེ་ནི་དཔལ་མགོན་འཕགས་པ་ཀླུ་སྒྲུབ་པའི་ཕྱི་གོས་ལུས་གསུམ་ཟེར་མཁན་པོ་སྒྲུབ་པ་མཛད་དེ་ནོག་ག་ལ། ཕྱི་གོས་ལུས་གསུམ་སྒྲུབ་པ་མཉམ་པོ་དེ་ནི་མཚན་ལ་གཉིད་ལམ་ཙོགས་པོ་ལ་དེ་ནི་ད་དེ་ནི་མུ་གེ་འཇིགས་པ་ལས་སྐྱོབ་དགོས་ན་དེ་ནི་ཟངས་གླིང་ང་གསེར་སྒྲུབ་པ་སྐྱོད་པ་ཡིན་ན་ནི་དེ་ནི་ད་མུ་གེ་འཇིགས་པ་ལས་དེ་ནི་ཐར་ཐུབ་པ་ནོག་ཞུ་བ་མཉམ་པོ་དེ་ཟུག་ཅིག་དེ་གཉིད་ལམ་མ་གཟིགས་ཟེར་ནོག་ག་ལ། ལྟོ་གཟིགས་ཟེར་མཉམ་པོ་དེ་ཐོ་རངས་ཙོགས་ཐོ་རེ་ཙོགས་པོ་ལ་ད་དེ་ནི་དཔལ་མགོན་འཕགས་པ་ཀླུ་སྒྲུབ་དེ་ནི་རིའི་གཤམ་ཙོགས་ཤིག་ལ་དེ་ནི་ཀུ་སང་ཙོགས་ཀ་ཕེབས་རྒྱ་ལ། རུལ་དཀར་པོ་ཞིག་ལ་རུལ་ནག་པོ་ཞིག་དེད་མཁན་ཅིག་དེ་ནི་གཟིགས་ཟེར་ནོག་ག་ལ། དེ་ནི་ཏེ་ཏེ་ཁྱོང་པ་དེ་ནི་མགོན་པོ་ཀླུ་སྒྲུབ་པའི་མདུན་ལ་དེ་ནི་འོ་དེ་རུལ་བོ་སླེབས་པ་མཉམ་པོ་དེ་ནི་མགོན་པོ་ཀླུ་སྒྲུབ་པའི་ད་ཤིང་གི་ལོ་མའི་ཁ་ལ་ཕང་ང་མཛད་ཙོགས་ག་ལ། ད་ཤིང་གི་ད་ལོ་མའི་ཙོགས་ཤིག་དེ་ནི་མདུན་པ་ཕང་བཏང་སོང་བ། ལྟོ་ཕབ་པ་མཉམ་པོ་དེ་ནི་རུལ་བོ་འུར་སོང་སོང་བ་ལ། དེ་ནི་ལྟོ་དེ་ནི་དུག་ཡང་མཚན་ཧང་ཙོགས་ཤིག་ད་ཧེ་རན་ཙོགས་ཤིག་ལ་དེ་ནི་གཟིགས་སེ། དེ་ནི་དཔལ་མགོན་འཕགས་པ་ཀླུ་སྒྲུབ་པས་དེ་ནི་ཤིང་གི་མེན་ཏོག་ཅིག་དེ་བརྒྱབ་བཏང་སོང་ལ། མེན་ཏོག་ཅིག་བརྒྱབ་པ་མཉམ་པོ་དེ་ནི་ཤིང་གི་མེན་ཏོག་པོ་བརྒྱབ་པ་མཉམ་པོ་དེ་ནི་རུལ་བོ་གཡོ་བབས་སོང་སོང་ལ། དེ་ནི་ཡ་ཡོ་ཡ་མཚན་ཅིག་མི་འདུག་བསམ། དེ་ནི་ཐུགས་ཀ་དགོངས་སེ། དེ་ནི་རུལ་བོ་དེ་ནི་ད་སེ་ག་བུད་དེ་མཉམ་པོ་ཁོ་ཁ་དང་ཚུགས་པ་ལེ། ཁ་དང་མཉམ་པོ་དེ་ནི་ཤིང་ཏོག་ཅིག་དེ་ནི་ཁེ་ནས་སོགས་དང་མཉམ་པོ། དེ་ནི་རུལ་བོ་གཏོར་སོང་སོང་བ་ལ། དེ་ནི་མགོན་པོ་ཀླུ་སྒྲུབ་པས་ད་ཡུ་མ་རྒྱ་ལ་འདུག་དེ་ནི་དགོངས་སེ་ཡ་ལ། དེ་ནི་ད་དེ་གསུམ་པོ་དེ་ནི་ཅ་ལག་པོ་ཐོབ་པ་མཉམ་པོ་དེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཟངས་གླིང་བ་ཕེབས་ཆ་སེ་དེ་ནི་ང་དང་ད་ཅིག་ཅ་ལག་པོ་འབྱོར་སོང་ངན་སོང་སེ་ནོག་པ། དེ་ནི་ལྟོ་ཕེབས་སེ་དེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཟངས་གླིང་ང་འབྱོར། དེ་ནི་ཟངས་གླིང་ང་སླེབས་པ་མཉམ་པོ་དེ་ནི་གསེར་འགྱུར་རི་རྩི་ལབ་ཟེར་དེ་ནི་ལབ་མཁན་པོ་ལ་ཞུ་མཉམ་པོ། དེ་ནི་ལབ་མཁན་པོ་ལབ་ཆ་སེ་ཁས་མ་ལེན་སོང་བ་ལ། དང་པོ་ད་ཉེ་རང་ཀ་ཟུག་ཡི་ཁ་ཞིག་ད་ཡོངས་པིན་ཟེར། ད་ཉེ་རང་ཀ་ཟུག་སྐྱོད་པིན་དང་པོ་ལྟོ་ཟེར་ཟེར་མཉམ་པོ་དེ་ནི་ང་ཡི་ཤིང་གི་དེ་ལོ་མའི་དོན་ལོ་མའི་བཀའ་དྲིན་ལ་ཡོངས་པིན་ཟེར། དེ་ནི་ཤིང་གི་ལོ་མ་ང་བཏངས་པ་ཡིན་ན་ནི་ངས་གསེར་འགྱུར་རི་རྩི་ཟེར་མཁན་པོ་དེ་ནི་ལབ་པས་ཟེར། དེ་ནི་དུ་ཁས་ལེན་བྱོས་ཏེ་ནོག་བ་ལ། དེ་ནི་གསེར་འགྱུར་རི་རྩི་ཟེར་མཁན་པོ་ལབ་པས་ཟེར་མཉམ་པོ་དེ་ནི་ཤིང་འོ་དེ་ད་ཤིང་པོ་དེ་ནི་ཁོང་ང་སྟེར་བ་ཟེར་ནས་དེ་ནི་གསེར་འགྱུར་རྩི་ལབ་མཁན་པོ་ལ་ཤིང་པོ་སྟེར་བ་ཟེར་ནས་དེ་ནི་གསེར་འགྱུར་རྩི་ལབས། དེ་ནི་གསེར་འགྱུར་རྩི་ལབས་ཟེར་མཉམ་པོ་དེ་ནི་སྒྲུབ་པ་དཀགས་པོ་ཡིན་སོང་སོང་ལ། དེ་ནི་སྒྲུབ་པ་དཀགས་པོ་སོང་པ་མཁའ་འགྲོ་མ་དེ་ནི་གསོལ་བ་བཏབ་པ་མཉམ་པོ་དེ་ནི་མཁའ་འགྲོ་མས་དེ་ནི་ད་བྱིན་གྱིས་བརླབས་ཟེར་དེ་ནི་ང་དང་གསེར་འགྱུར་རྩི་སྒྲུབ་པ་ལ་ཡ་དོ་མཛད་དེ་ནོག་པ། དེ་ནི་དོ་ཙེ་མཉམ་པོ་སྒྲུབ་པ་མཉམ་པོ་དེ་ནི་ཅ་ལག་ཀ་ཟུག་ཞིག་ལ་དེ་ནི་ཐུགས་པ་ཡིན་ན་དེ་ནི་གསེར་ལ་འགྱུར་ཆ་ཆ་ཅན་ཅིག་དེ་ནི་དེ་ཟུག་ཅིག་སྒྲུབ་ཟེར་ནོག་ཡ་ལེ། དོ་སྒྲུབ་ཟེར་དེ་ནི་རྒྱ་གར་ནང་ལོགས་མུ་གེ་འཇིགས་པ་ལས་དེ་ནི་ཐར་བཅུག་ཆ་ཟེར་དེ་ཟུག་གི་ལོ་རྒྱུས་བདེན་པའི་རང་ད་བྱུང་མཁན་ནོག་པ། དོ་སོང་པ་ཟེར་ནས་དེ་ནི་ང་དང་དཔལ་མགོན་འཕགས་པ་ཀླུ་སྒྲུབ་པའི་དེ་ནི་ད་ཅིག་གི་ལོ་རྒྱུས་ཙོགས་ཤིག་ཅིག་བྱས་དེ་ནི་གསེར་འགྱུར་རི་རྩི་ཟེར་མཁན་པོ་དེ་ནི་དངོས་གནས་ཡོད་ཅེས་ཧ་ལ། དེ་ནི་དོ་ཐུག་པ་ཡིན་ན་ཁ་ཅིག་གི་ལྕགས་ལ་ཐུག་ན་དེ་ནི་གསེར་འགྱུར་ནོག་ཟེར་འདུག་ག་ལ། དེ་ནི་ཡང་གཞན་པ་ཐུག་ན་མ་ནོག་ཟེར་འདུག་ག་ལ། དོ་མ་ནོག་ག་ལ། དེ་ནི་ཁོ་རང་དཔེ་ཆ་ཁུ་རི་ན་དེ་ནི་ཅ་ལག་ཀ་ཟུག་ཅིག་ལ་དེ་ནི་ཐུག་པ་ཡིན་ན་གསེར་འགྱུར་རི་རྩི་ཡིས་དེ་ནི་གསེར་ལ་འགྱུར་ཐུབ་པ་ནོག་ཟེར་འདུག། གསེར་འགྱུར་རི་རྩི་ཅ་ལག་ཀ་ཟུག་ཅིག་ལ་ཐུག་པ་ཡིན་ན། ད་དོན་དག་པོ་དེ་ནི་གསེར་འགྱུར་རྩི་ཡི་རྣམ་པ་མཆོག་ལྟ་བུ་ཟེར། དེ་ནི་གསེར་འགྱུར་རྩི་ཡི་རྣམ་པ་ཡི་ཟེར་མཉམ་པོ་དེ་ནི་ཙ་པིག་ཅིག་ཡིན་ན་ཟེར་ཏེ་ནོག་ལ། ཏོ་དེ་ནི་ཅི་ནོག་ཟེར་ན་ཙ་པིག་ཅིག་ཡིན་ན་དེ་ནི་ཅ་ལག་ཀ་ཟུག་ཅིག་རྣམ་པ་ལ་ཐུག་བཏང་པ་ཡིན་ན་དེ་ནི་ཏོ་དེ་ནི་མཆོག་འགྱུར་ཐུབ་པ་ནོག། གསེར་རི་དེ་ནི་ང་དང་ཅ་ལག་འགྱུར་ཐུབ་པ་ནོག་ཞུས་ཏེ་ནོག། གསེར་འགྱུར་རྩི་ཡི་རྣམ་པའི་མཆོག་ལྟ་བུ། དེ་ན་ཙོགས་ཀ་མི་གཙང་ལུས་འདི་བླངས་ནས་རྒྱལ་བའི་སྐུ། དེ་ནི་མི་གཙང་བའི་ལུས་ང་དང་ཤ་འདྲ་འདུ་བྱེད་ལས་ཕུང་པོ་ལས་གྲུབ་མཁན་ཁུ་ཁྲག་ལ་གྲུབ་མཁན་ནི་དེ་ནི་ལུས་པོ་ཀྱང་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་ང་དང་རྒྱུད་ལ་སྐྱེས་པ་ཡིན་ན་ནི་རྒྱལ་བའི་སྐུ་འགྱུར་ཐུབ་པ་ནོག་ཞུས་ཏེ་ནོག། ཏོ་གསུངས་པ་ཟེར་རིན་ཆེན་རིན་ཐང་མེད་པར་འགྱུར་བས་ན་ཞུས་ཏེ་ནོག་ཨ་ལ། མི་གཙང་བའི་ལུས་པོ་དེ་ནི་རིན་མེད་མཁན་ནི་མི་གཙང་བའི་ལུས་པོ་རིན་ཐང་དང་བྲལ་བ་ཨ་ལ། དེ་ནི་ཅི་ཅོ་ཐུབ་པ་ནོག་ཟེར་ན་དེ་ནི་རིན་པོ་ཆེ་རིན་ཐང་དང་བྲལ་བའི་དེ་ནི་སྐུ་འགྱུར་ཐུབ་པ་ནོག། དེ་ན་ཙོགས་ཀ་དེ་ནི་རིན་ཐང་མེད་མཁན་ནི་རྡོ་དེ་ནི་པ་ཐར་པ་ཐར་ཡིན་ན་ཡང་དེ་ནི་ཏོ་ཁྱེར་རེ་གསེར་འགྱུར་རི་རྩི་བཅུག་པ་ཡིན་ན་ནི་གསེར་ལ་འགྱུར་ཐུབ་པ་ནོག་ཞུས་ཏེ་ནོག། ཏོ་གསུངས་པ་ཟེར་ནི་དེ་ནི་བྱང་ཆུབ་ཀྱི་སེམས་པོ་དེ་ནི་བཟུང་པ་ཡིན་ན་དེ་ནི་རྒྱལ་བའི་སྐུར་འགྱུར་ཐུབ་པ་ནོག། དེ་སང་ཕན་ཆེ་ཅི་ཅི་ཡོད། དེ་ནི་བདེན་པའི་ར་དེ་ནི་བྱང་ཆུབ་ཀྱི་སེམས་བྱའོ། བྱང་ཆུབ་ཀྱི་སེམས་ཟེར་མཁན་པོ་རབ་བརྟན་བཟུང་ཟེར་རེ་དེ་ནི་ང་དང་ཅི་ནོག་ཟེར་ན་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་བརྟན་པོ་དེ་ནི་ང་དང་ཉམས་མ་བཅུག་ག་གོང་འཕེལ་དུ་བཏང་སྟེ་དེ་ནི་སེམས་ལ་བོར་དགོས་ས་ནོག་ཟེར་རེ་དེ་ནི་རབ་བརྟན་བཟུང་གསུང་ང་མཛད་དེ་ནོག་ཨ་ལ།